ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 12، ܕܪܫܐ 11، الدرس 11. ܐܕܝܘܡ ܒܬ ܫܩܠܚ ܬܐܘܪܝܐ ܕܪܘܝܬܐ ܕܡܫܘܚܢܘܬܐ ܐܩܢܘܡܝܬܐ، نظريات النمو والتنمية الاقتصادية. ܬܟܠ ܪܢܝܐ ܟܠܣܝܟܝܐ ܥܠ ܐܣܐ ܕܛܟܣܐ ܐܩܢܘܡܝܐ ܠܝܒܪܠܝܐ، ܘܕܚܒܫ، ܬܟܠ النظام الاقتصادي الليبرالي. ܡܐ ܚܒܫ ܐܘ ܛܟܣܐ؟ ܓܘ ܡܘܠܟܢܐ ܕܝܠܢܝܐ ܠܦܪܨܘܦܐ، الملكية الشخصية للشخص. ܘܫܘܩܐ ܕܡܘܪܝܐ ܚܐܪܐ، سوق المنافسة الحرة. ܘܐܝܬܘܬܐ ܕܐܝܟܢܝܘܬܐ ܕܡܦܠܚܬܐ ܟܡܝܠܬܐ ܠܡܥܠܢ̈ܐ، الاستخدام الكامل للموارد. ܬܠܬܐ ܡܢܕܝܢ̈ܐ ܝܠܗ ܝܠܘܦܐ ܐܘ ܡܗܐ، ܪܢܝܐ ܟܠܣܝܟܝܐ ܕܛܟܣܐ ܐܩܢܘܡܝܐ ܠܝܒܪܠܝܐ. ܟܐ ܚܒܫ ܡܗܐ، ܡܘܠܟܢܐ ܕܝܠܢܝܐ ܠܦܪܨܘܦܐ، ܒܕܪܚ ܠܗ ܣܦܘܩܝܐ، الملكية الخاصة للشخص. ܫܘܩܐ ܕܡܘܪܝܐ ܚܐܪܐ، سوق المنافسة الحرة. ܐܝܬܘܬܐ ܕܐܝܟܢܝܘܬܐ ܕܡܦܠܚܬܐ ܟܡܝܠܬܐ ܠܡܥܠܢ̈ܐ. ܐܝܬܢ حالة ܕܐܡܪܚ ܠܗ الاستخدام الكامل للموارد. ܐܗܐ ܪܢܝܐ ܟܠܣܝܟܝܐ ܫܩܠ ܠܗ ܫܘܦܐ ܓܘܪܐ، ܫܩܠ ܠܗ ܚܕ دور ܪܒܐ ܚܝܠܢܐ ܒܥܕܢܐ ܕܩܘܡܐ ܨܢܥܬܢܝܐ ܓܘ ܝܘܪܘܦ، ܐܝܡܢ في الثورة الصناعية في القرن 18 ܓܘ ܐܘܪܘܦܐ، ܕܡܫܪܐ ܗܘܐ ܠܗ ܓܘ ܐܢܓܠܬܪܐ. ܓܘ ܐܝܟܢܝܘܬܐ ܫܘܪܪܗ ܓܘܗ ܬܚܫܘܝܬ̈ܐ ܕܐܗܐ ܪܢܝܐ ܘܪܚܫ ܠܗܘܢ ܥܡ ܫܘܚܠܦ̈ܐ ܕܒܪܐ ܠܗ ܓܘ قائم ܒܐܩܢܘܡܝܐ ܬܡܐ، ܘܓܘܓ ܠܗ ܡܢ تغيرات ܦܝܫ ܠܗ ܓܘ اقتصاد ܬܡܐ. ܒܬܪ ܩܘܡܐ ܨܢܥܬܢܝܐ، ܡܐ ܝܠܗ، ܐܟܐ ܒܟܬܒܚ ܫܘܐܠܐ ܡܢܗܪ ܥܠ ܪܢܝܐ ܕܟܠܣܝܟܝܐ ܒܬܪ ܩܘܡܐ ܨܢܥܬܢܝܐ. ܡܐ ܒܪܐ ܠܗ حسب أفكار الاقتصاديين بعد الثورة الصناعية؟ ܒܬܪ ܩܘܡܐ ܨܢܥܬܢܝܐ ܪܚܫ ܠܗ ܪܢܝܐ ܕܟܠܣܝܟܝܐ ܠܡܫܟܚܬܐ ܕܥܠܬ̈ܐ ܛܫܝ̈ܐ ܒܬܪ ܪܘܝܬܐ ܠܡܬܚܐ ܝܪܝܟܬܐ، الأسباب المخفية ܕܐܡܪܚ، بعد النمو لفترة ܝܪܝܟܬܐ ܓܘ ܥܠܠܐ ܐܘܡܬܢܝܐ. ܫܩܝܠܐ ܒܓܫܩܬܐ ܫܪܝܐ ܐܬܝܐ ܠܐܩܢܘܡܐ، التحليل الذاتي ܕܐܡܪܚ للاقتصاد. ܣܒܒ ܟܐ ܫܒܩܝ ܫܪܝܬܐ ܕܥܠܠܐ ܥܠ ܫܘܝܐ ܐܩܢܘܡܝܐ ܟܠܢܝܐ، على المستوى الاقتصادي الكلي ܕܐܡܪܚ ܠܗ. ܟܠܣܝܟܝ̈ܐ ܟܐ ܗܡܢܝ ܗܘܘ ܦܠܓܬܐ ܦܚܡܝܬܐ ܠܥܠܠܐ ܒܝܢ ܐܓܪ̈ܐ، توزيع النسبي ܕܐܡܪܚ للدخل بين الأجور، ܘܥܠܬܐ ܘܩܢܝܬܐ ܕܝܠܗ الريع، ܕܝܠܗ ܬܣܚܣܐ ܕܬܦܪܝܬܐ ܘربح. ܣܒܒ ܐܝܬ ܠܗܘܢ ܡܥܒܕܢܘܬܐ ܝܨܝܦܬܐ ܥܠ ܥܡܠܝܬܐ ܕܪܘܝܬܐ. ܐܝܬ ܠܗ ܚܕ تأثير مهم ܓܘ عملية الإنتاج. ܘܗܕܐ ܐܝܟܢܝܘܬܐ ܠܦܘܬ ܟܘܢܫܐ ܐܘܡܬܢܝܐ ܟܕ ܦܐܫ ܦܠܝܓܐ ܒܝܢ ܟܘܢܫܐ ܨܢܘܥܬܢܝܐ ܘܬܓܘܪܬܢܝܐ. ܦܐܫ مقسم بين مجموع الصناعي والزراعي. ܘܩܢܛܪܢܐ ܝܨܝܦܘܬܐ ܕܟܠܣܝܟܝ̈ܐ ܥܠ ܫܪܝܬܐ ܕܣܝܣܘܝܬ̈ܐ ܐܩܢܘܡܝ̈ܐ. تركيز اهتمام الكلاسيكيين ܥܠ تحليل ܕܐܡܪܚ ܠܗ سياسات الاقتصادية ܕܐܝܬ ܠܗ ܐܣܘܪܐ ܒܙܥܦܬܐ ܕܥܓܠܬܐ ܕܐܩܢܘܡܝܐ ܨܘܒ ܪܘܝܬܐ، بدفع ܕܐܡܪܚ ܠܗ عجلة الاقتصاد نحو النمو. ܘܡܢ ܝܕܘܥܐ ܕܡܕܪܫܬܐ ܟܠܣܝܟܝܬܐ ܐܢܝ ܕܝܨܝܦ ܠܗܘܢ ܒܡܠܘܐܐ ܕܪܘܝܬܐ ܒܐܘܪܚܐ ܕܕܪܫܬܐ، ܝܡܨܚ ܟܬܒܚ ܠܗ ܚܕ ܫܘܐܠܐ ܓܘ ܦܬܐ ܐܚܪܬܐ، ܡܢܝ ܝܠܗ ܐܢܢܩܝܐ ܕܝܕܘܥܐ ܕܡܕܪܫܬܐ ܟܠܣܝܟܝܬܐ، منتبه، ܐܝܢܝ ܕܝܨܝܦ ܠܗܘܢ ܒܡܠܘܐܐ ܕܪܘܝܬܐ ܐܩܢܘܡܝܬܐ. من هم أهم ܕܐܡܪܚ ܠܗ علماء المدرسة الهيكلية؟ ܕܥܒܕ ܠܗ اهتمام، ܥܒܕ ܠܗ اهتمام ܡܗܐ ܒܡܠܘܐܐ ܕܪܘܝܬܐ ܐܩܢܘܡܝܬܐ، بموضوع التنمية الاقتصادية. ܝܕܘܥܐ ܩܕܡܝܐ ܝܠܗ ܐܕܡ ܣܡܝܬ. ܪܥܝܢܐ ܕܣܡܝܬ ܫܪܐ ܪܘܝܬܐ ܒܨܘܪܬܐ ܚܒܝܨܬܐ ܡܢ ܒܬܪ ܡܕܝܠܢܝܘܬܐ ܘܦܠܓܬܐ ܕܦܘܠܚܢܐ. ܝܓܘܓ ܥܠ تخصص وتقسيم العمل. ܟܕ ܡܨܝܢܬܐ ܝܠܗ ܒܡܨܥܐ ܡܙܝܕܬܐ ܕܡܒܥܢܘܬܐ ܕܬܦܪܝܬܐ. عن طريق ܕܝܡܨܚ ܡܙܝܕܚ إنتاج ܕܦܠܘܚܐ ܓܘ ܐܩܢܘܡܝܐ ܟܠܢܝܐ، ܟܠܢܐܝܬ. نوعية أو مصادر توفير الإنتاج أو توفير العمال في الاقتصاد بصورة عامة. ܫܪܝܬܐ ܕܐܗܐ ܗܘܐ ܠܗ ܦܪܝܬܐ ܕܚܕܟܡܐ ܫܪ̈ܛܐ ܡܢܝܗܝ ܪܫܡܠܐ ܘܫܘܩܐ، ܐܢ ܪܒܐ مهم ܝܠܗ ܝܠܘܦܐ ܕܕܪܚ ܠܗ فراغات. ܝܥܢܝ ܐܕܡ ܣܡܝܬ معتمد ܠܗ ܪܫܡܠܐ ܘܫܘܩܐ ܓܘ ܪܥܝܢܐ ܕܝܗ ܓܘ ܡܕܪܫܬܐ ܟܠܣܝܟܝܬܐ. ܡܢ ܐܬܐ ܠܗ ܪܫܡܠܐ ܘܫܘܩܐ ܐܝܬ ܠܗ علاقة ܒܐܕܡ ܣܡܝܬ. انتبه ܠܗ ܓܘ اختيارات ܝܬܝܐ. ܟܕ ܪܘܚܬܐ ܓܘ ܬܪܨܬܐ ܕܪܫܡܠܐ ܐܝܟܢܝܘܬܐ ܐܢܢܩܝܬܐ. اتساع ܓܘ تحسين رأس المال ܕܐܡܪܚ ܠܗ. ܐܝܬ ܠܗ ܐܢܢܩܝܘܬܐ ܪܒܐ ܓܘܪܬܐ ܕܡܨܐ ܡܛܝܒܬܐ ܕܐܘܪ̈ܚܬܐ ܡܕܝܠܢܝ̈ܬܐ ܘܦܠܓܬܐ ܕܦܘܠܚܢܐ، تقسيم العمل. ܘܗܠ ܬܪܨܬܐ ܕܪܫܡܠܐ ܐܢܢܩܝܐ ܪܚܫ ܐܘܣܢܐ ܠܫܘܪܬܚܐ ܘܗܘ ܒܓܪܐ ܡܥܒܕ ܠܙܝܕܬܐ ܕܬܦܪܝܬܐ. ܐܘ ادخار ܒܐܙܠ المستثمر ܘܗܘ ܒܓܪܐ ܕܝܗ ܒܐܬܐ ܠܗ تأثير على زيادة الإنتاج ܕܐܡܪܚ ܠܗ. ܘܥܠܠܐ ܘܬܚܠܦܝܬܐ ܘܙܝܕܬܐ ܕܐܘܣܢܐ ܘܬܪܨܬܐ ܕܪܫܡܠܐ. زيادة الادخار وتحسين رأس المال. ܠܦܘܬ ܫܘܩܐ ܕܚܫܘܠܗ ܣܡܝܬ ܐܝܟܢܝܘܬܐ ܐܢܢܩܝܬܐ ܠܡܬܕܝܠܢܝܘܬܐ ܘܦܠܚܬܐ. حسب السوق ܩܡ اعتبر ܠܗ آدم سميث، ܐܝܬܠܗ تأثير، ܐܝܬܠܗ ܚܕ حالة أساسية ܕܐܡܪܚ ܠܗ للتخصص والتوزيع العمل. ܟܕ ܓܘܫܡܐ ܕܫܘܩܐ ܩܒܠ ܒܙܝܕܬܐ ܕܕܪܓܐ ܕܡܬܕܝܠܢܝܘܬܐ، حجم السوق ܕܐܡܪܚ ܠܗ، ܝܩܒܠ بزيادة درجة التخصص ܘܦܠܓܝܬܐ ܕܦܘܠܚܢܐ، تقسيم العمل. ܒܐܘܪܚܐ ܕܙܝܕܬܐ ܕܟܘܢܫܐ ܘܪܘܚܬܐ ܓܘ ܫܚܠܦܝܬ̈ܐ ܥܠ ܫܘܝܐ ܕܘܟܬܢܝܐ ܘܬܒܝܠܝܐ. ܕܐܡܪܚ زيادة التبادلات، اتساع ܓܘ تبادلات على المستوى المحلي والدولي. ܕܐܗܐ ܕܝܠܢ آدم سميث ܝܠܗ ܚܕ ܡܢ ܝܕܘܥ̈ܐ ܕܡܕܪܫܬܐ ܗܝܟܠܝܬܐ ܠܡܐ ܡܥܬܡܕ ܠܗ؟ ܪܫܡܠܐ ܘܫܘܩܐ. ܕܐܙܠܚ ܠܝܕܘܥܐ ܬܪܝܢܐ ܝܠܘܦܢ ܕܝܠܗ ܕܝܘܝܕ ܪܝܟܪܕܘ. ܕܝܘܝܕ ܪܝܟܪܕܘ. ܚܫܒ ܪܝܟܪܕܘ ܙܪܘܥܬܐ. انتبه، ܙܪܘܥܬܐ ܐܝܬܠܗ علاقة ܒܕܝܘܝܕ ܪܝܟܪܕܘ. ܪܫܡܠܐ ܘܫܘܩܐ ܐܝܬܠܗ علاقة ܒآدم سميث. ܙܪܘܥܬܐ ܕܝܠܗ ܡܢ ܡܪܗܛܐ ܦܩܘܕܐ ܕܕܪܚ ܠܗ ܣܦܘܩܝܐ، ܕܝܠܗ ܡܢ القطاعات القائدة ܕܐܡܪܚ ܠܗ قيادية رئيسية ܓܘ ܐܩܢܘܡܝܐ ܐܘܡܬܢܝܐ. ܣܒܒ ܡܦܪܫܐ ܝܢܐ ܬܘܪ̈ܣܝܐ ܠܫܟܝܢ̈ܐ. ܩܐ ܝܠܗ مهم، ܗܘ ܝܥܒܕ الأمن الغذائي للسكان. الأمن الغذائي ܡܐ ܝܥܢܝ؟ ܠܝܬ ܠܝ نقص ܓܘ حاجة غذائية. أهم ܡܢܕܝ ܠمجتمع ܝܠܗ أول حاجة حسب سلم ماسلو ܕܝܐܡܪ، سلم ماسلو للحاجات، ܣܢܝܩܘܬܐ. ܡܐ ܝܠܗ أول حاجة للإنسان؟ ܝܠܗ ܡܐܟܘܠܬܐ. ܣܒܒ ܕܠܐ ܡܐܟܘܠܬܐ ܠܐ ܡܨܢ ܟܡܠܢ حاجات ܕܝܝ ܐܚܪ̈ܢܐ. فبدون ܬܘܪ̈ܣܝܐ ܐܝܬܢ مشكلة. فديفيد ريكاردو ܝܐܡܪ ܙܪܘܥܬܐ ܝܥܒܕܐ ܠܝ، ܝ ܡܦܪܝܐ ܠܝ ܫܝܢܐ ܬܘܪܣܝܐ ܠܫܟܝܢ̈ܐ، ܝܥܒܕܐ ܠܝ أمن غذائي للسكان. ܘܙܪܘܥܬܐ ܠܦܘܬ ريكاردو ܫܠܡܐ ܬܚܘܬ ܩܢܘܢܐ ܕܥܠܬܐ ܒܨܝܪܬܐ، ܕܟܐ ܬܥܒܕܐ ܓܘ ܦܚܡܘܬܐ ܕܬܦܪܝܬܐ ܘܩܢܝܬܐ. ܕܐܡܪܚ المحاصيل المتناقصة ܕܐܝܬܠܗ تأثير ܓܘ نسبة الإنتاج والربح. ܫܪܐ ريكاردو ܥܡܠܝܬܐ ܕܪܘܝܬܐ ܒܐܘܪܚܐ ܕܦܠܓܬܐ ܕܟܢܘܫܝܐ ܠܬܠܬܐ ܟܦܫܝܬ̈ܐ ܪ̈ܫܝܐ. ܝܡܩܣܡ ܠܗ ريكاردو المجتمع ܠܬܠܬܐ تجمعات. ܡܢ ܐܣܘܪܐ ܕܬܪܨܝ ܦܠܛܐ ܕܦܘܠܓܐ ܦܚܡܝܐ ܕܥܠܠܐ، ܐܝܬܠܗ ܡܢ العلاقات المهمة ܕܐܡܪܚ، ܕܐܝܬܠܗ علاقة في تقسيم الحدي للدخل. ܘܐܢܐ ܟܦܫܝܬ̈ܐ ܕܩܡ ܩܣܡ ܠܗ ديفيد ريكاردو ܝܠܗ ܬܠܬܐ: ܪܫܡܠܝ̈ܐ ܘܦܠܘܚ̈ܐ ܘܡܠܘܟܐ ܕܐܪܥܬܐ ܕܐܟ ܠܗ فراغات. ܐܢ ܬܟܪܚ ܝܠܘܦ̈ܐ ܐܢܐ ܬܠܬܐ ܝܠܗ ܡܢ ܥܡܘܠܐ ܕܬܦܪܝܬܐ، ܣܚܣܐ ܕܬܦܪܝܬܐ ܬܟܪܚ ܠܗ ܪܫܡܠܐ، ܦܠܘܚܐ، ܐܪܥܐ. ܪܫܡܠܝ̈ܐ واحد، ܦܠܘܚܐ ܬܪܝ، ܘܡܠܘܟܐ ܕܐܪܥܬܐ ܬܠܬܐ. ܐܢܐ ܡܗܐ ܝܠܗ ܟܦܫܝܬ̈ܐ ܕܩܡ ܦܠܓ ܠܗ ديفيد ريكاردو، تجمعات ܩܡ ܥܒܕ ܠܗ تقسيم ديفيد ريكاردو، أو تقسيمات. ܘܠܦܘܬ ܐܗܐ ܦܠܓܝܬܐ ܒܨܐ ريكاردو ܓܘ ܦܠܓܬܐ ܕܥܠܠܐ ܠܣܗܡܐ ܪܫܝܐ. يبحث ܐܡܪܚ ܠܗ ܓܘ تقسيم الدخل بشكل رئيسي. ܛܦܣܢ ܡܥܠܢܘܬܐ ܕܩܢܐ ܠܗ ܐܢܐ ܟܢܘܫܝܬ̈ܐ. ܡܗܐ مثل ܡܗܐ واردات ܕܫܩܠܝ ܠܗ ܐܢܐ ܟܢܘܫܝܬ̈ܐ. ܛܘܘܪܐ ܕܒܪܐ ܓܘ ܟܠ ܡܢܝܗܝ ܬܚܒ ܥܡܠܝܬܐ ܕܪܘܝܬܐ. ܐܝ تطور ܕܓܘ ܚܕ ܡܢ ܕܐܢܐ ܟܢܘܫܝܬ̈ܐ ܐܝܬܠܗ محدد ܠܝ عملية التنمية. ܐܢܐ ܣܗܡܐ ܝܠܗ ܐܓܪ̈ܐ ܕܦܝܫܝ ܝܗܒܐ ܠܦܠܘܚܝ̈ܐ، ܕܝܠܗ ܫܩܠܚ ܗܘܐ ܠܗ ܕܓܘ ܣܚܣܐ ܕܬܦܪܝܬܐ، ܐܚܢܢ ܡܐ ܝܘܚ ܛܐ ܦܠܘܚܐ دائما؟ ܐܓܪ̈ܐ، الأجور. ܘܥܠܬܐ ܫܩܠܝ ܠܗ الريع، ܕܐܡܪܚ ܠܗ ܫܩܠܝ ܠܗ ܕܡܪܘܬܐ ܕܐܪܥܬܐ. ܘܐܝܬܠܢ ܝܘܬܪܢܐ. ܝܠܘܦ̈ܐ ܒܫܘܦܐ ܕܩܢܝܬܐ ܒܟܬܒܚ ܝܘܬܪܢܐ. ܩܝ ܪܫܡܠܐ ܫܩܠ ܝܘܬܪܢܐ، ܩܢܝܬܐ ܝܠܗ ܕܡܛܟܣܢܐ، ܐܝ ܡܕܪܣܚ ܠܗ. ܝܘܬܪܢܐ ܕܩܢܝ ܠܗ ܪܫܡܠܝ̈ܐ، الفائدة، نسبة فائدة ܫܩܠܝ ܠܗ رأسماليين، مقابل ܡܗܐ؟ ܒܪܩܘܒܠ ܫܘܬܦܬܐ ܓܘ ܡܘܠܬܐ ܕܥܡܠܝܬܐ ܬܦܪܝܬܢܝܬܐ، مقابل مشاركة ܕܝܗܝ ܓܘ تمويل العملية الإنتاجية. ܘܚܫܝܒܐ ܝܠܗ ܡܥܠܐ ܘܩܢܝܬܐ ܒܐܣܟܡܐ ܪܫܝܐ، ܡܥܠܐ ܨܦܝܐ ܕܐܡܪܚ ܠܗ، أو الدخل الصافي، ܕܦܐܫ ܚܫܝܒܐ ܡܒܘܥܐ ܝܨܝܦܐ ܓܘ ܥܡܠܝܬܐ ܕܬܪܨܬܐ ܕܪܫܡܠܐ، ܝܠܗ ܚܕ مصدر مهم في عملية تحسين رأس المال. ܫܘܬܦ ܓܘ ܥܡܠܝܬܐ ܕܪܘܝܬܐ، بالتالي الاشتراك ܓܘ عملية التنمية. ܣܒܒ ܝܠܗ ܕܥܕܪܢ ܐܘܪ̈ܚܬܐ ܠܚܘܕܐ ܝܠܗ ܡܨܝܢܬܐ ܥܠ ܐܘܣܢܐ. ܝܡܨܚ ܥܒܕܚ ادخار ܒܡܨܥܕ ܕܬܢܝܬܐ ܕܫܘܪܬܚܐ، إعادة الاستثمار. ܢܝܫܐ ܕܡܛܝܬܐ ܥܠ ܣܗܡܐ ܒܘܫ ܓܘܪܐ ܡܢ ܩܢܝܬܐ، ܕܡܛܚ ܚܕ حجم ܒܘܫ ܓܘܪܐ ܡܢ الأرباح. ܘܩܢܝܬܐ ܪܚܫܐ ܒܐܘܪܚܐ ܕܡܘܪܝܐ ܨܘܒ ܒܨܪܬܐ، ܘܒܠܟܐ ܕܪܚܫ ܐܩܢܘܡܝܐ ܨܘܒ ܩܘܦܣܐ. ܣܒܒ ܒܨܪܬܐ ܕܣܗܡܐ ܦܚܡܝܐ ܠܩܢܝܬܐ ܘܙܝܕܬܐ ܕܣܗܡܐ ܦܚܡܝܐ ܠܟܠ ܡܢ ܡܥܠܐ ܘܐܓܪܐ ܡܢ ܥܠܠܐ. زيادة ܕܐܡܪܚ ܠܗ النسب الحدية ܕܐܡܪܚ ܠܗ الدخل والأجور ܡܢ ܥܠܠܐ ܐܘܡܬܢܝܐ. ܝܕܘܥܐ ܬܠܝܬܝܐ ܝܠܘܦ̈ܐ ܐܡܝܪܢ ܕܝܠܗ ܝܕܘܥܐ ܕܡܕܪܫܬܐ ܟܠܣܝܟܝܬܐ، ܒܬܪ ܡܐ ܕܫܩܠ ܠܢ آدم سميث ܘܫܩܠ ܠܢ ديفيد ريكاردو، ܒܬ ܫܩܠܚ جوزيف شومبيتر. ܓܘܙܦ ܫܘܡܦܝܬܪ. ܓܘܙܦ ܫܘܡܦܝܬܪ ܝܠܘܦܐ ܕܝܠܗ ܝܕܘܥܐ ܬܠܝܬܝܐ، ܬܟܠܐ ܬܐܘܪܝܐ ܕܫܘܡܦܝܬܪ، ܐܝ ܡܕܪܣܚ ܠܗ ܝܠܘܦܐ ܦ، ܒܫܘܦܐ ܕܒܝܬ. ܫܘܡܦܝܬܪ ܝܠܗ، ܚܙܝܐ ܝܠܗ ܒܐܢܓܠܝܙܝ P ܝܠܗ، P. ܬܟܠܐ ܬܐܘܪܝܐ ܕܫܘܡܦܝܬܪ ܓܘ ܡܫܘܚܢܘܬܐ ܐܩܢܘܡܝܬܐ ܒܐܣܟܡܐ ܐܣܝܐ ܥܠ ܓܪܐ ܕܡܛܟܣܢܐ. ܬܦܚ ܝܠܘܦܐ، ܫܘܡܦܝܬܪ ܡܐ ܥܒܕ ܠܗ؟ ܛܟܣܢܐ. ܬܢܚ ܚܕܐ ܓܗܐ ܐܚܪܬܐ، ܐܕܡ ܣܡܝܬ ܡܐ ܫܩܠ ܠܗ؟ ܪܫܡܠܐ ܘܫܘܩܐ. ܕܝܘܝܕ ܪܝܟܪܕܘ ܡܐ ܫܩܠ ܠܗ؟ ܙܪܘܥܬܐ. ܓܘܙܦ ܫܘܡܦܝܬܪ ܡܐ ܫܩܠ ܠܗ؟ ܛܟܣܢܐ. ܐܢ ܡܬܒܚ ܠܗ ܝܬܐ ܓܘ ܓܘܒܝܐ، ܝܬܐ ܓܘ اختيارات. ܡܪܟܙܚ ܐܠܝܗܝ. ܟܠ ܝܕܘܥܐ ܒܡܐ ܥܒܕ ܠܗ اهتمام. ܬܢܚ ܚܕܐ ܓܗܐ ܐܚܪܬܐ، ܐܕܡ ܣܡܝܬ ܥܒܕ ܠܗ اهتمام ܒܪܫܡܠܐ ܘܫܘܩܐ. ܕܝܘܝܕ ܪܝܟܪܕܘ ܥܒܕ ܠܗ اهتمام ܒܙܪܘܥܬܐ. ܘܓܘܙܦ ܫܘܡܦܝܬܪ ܥܒܕ ܠܗ اهتمام ܛܟܣܢܐ. ܬܟܠܐ ܬܐܘܪܝܐ ܕܫܘܡܦܝܬܪ ܒܡܫܘܚܢܘܬܐ ܐܩܢܘܡܝܬܐ ܒܐܣܟܡܐ ܐܣܝܐ ܥܠ ܓܪܐ ܕܡܛܟܣܢܐ. ܐܝܬ ܠܗ علاقة بدور المنظم. ܒܡܨܝܬܐ ܕܙܥܐ ܒܥܓܠܬܐ ܕܪܘܝܬܐ، ܝܥܒܕ دفع عجلة النمو ܠܩܕܡܐ ܘܗܕܐ ܒܐܘܪܚܐ ܕܚܕܬܐ، عن طريق التجديد. ܘܡܐ ܝܠܗ، ܘܠܚܕܬܐ ܠܦܘܬ ܐܗܐ ܐܩܢܘܡܝܐ ܗܘܝܐ، ܐܟܝ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗ ܚܕܬܐ، التجديد، حسب الاقتصادي ܓܘܙܦ ܫܘܡܦܝܬܪ؟ ما هو التجديد حسب ܪܥܝܢܐ ܕܫܘܡܦܝܬܪ؟ واحد، ܡܥܒܪܬܐ ܕܐܕܫ̈ܐ ܚܕܬܐ ܡܢ ܬܓܪ̈ܬܐ. إدخال ܚܕܟܡܐ أنواع، أصناف جديدة من السلعة. ܡܥܒܪܬܐ ܕܐܕܫ̈ܐ ܚܕܬܐ ܠܬܦܪܝܬܐ. ܕܐܡܪܚ إدخال أنواع جديدة من الإنتاج، تمام، من السلع ܐܟܐ الإنتاج. ܦܬܚܬܐ ܕܫܘܩܐ ܚܕܬܐ ܠܣܪܦܬܐ ܕܬܓܪ̈ܬܐ. أكيد ܐܢܐ ما دام ܡܥܒܪܐ ܬܓܪ̈ܬܐ ܚܕܬܐ، أنواع ܚܕܬܐ، ܘܡܥܒܪܐ ܬܦܪܝܬܐ ܚܕܬܐ، ܒܙܝܕܐ ܟܡܝܬܐ ܕܬܦܪܝܬܐ ܕܝܗ. ܐܝܐ ܙܝܕܬܐ ܣܢܝܩܬܐ ܝܠܗ ܠܡܗܐ ܝܠܘܦܐ؟ ܠܫܘܩܐ ܚܕܬܐ. ܦܦܬܚܚ ܫܘܩܐ ܚܕܬܐ ܠܣܪܦܬܐ ܕܬܓܪ̈ܬܐ. ܦܬܚܬܐ ܕܡܒܘܥܐ ܚܕܬܐ ܠܡܠܘܐܐ ܫܪܘܝܐ. ܦܬܚܚ مصادر جديدة ܕܐܡܪܚ ܠܗ للمواد الأولية. ܒܪܝܬܐ ܕܫܚܡܠܬܐ ܐܘ ܫܡܛܬܐ ܕܫܘܚܡܠܐ ܫܘܠܛܢ ܗܘܐ ܠܫܘܩܐ. الاستثمار ܡܐ ܝܥܒܕ ܠܝ؟ إلغاء أو لغي، ܫܡܛܚ ܠܗ ܫܘܚܡܠܐ، احتكار. احتكار عكس ܕܡܘܪܝܐ ܝܠܗ. احتكار ܝܥܢܝ ܚܕ شخص، ܬܪܝ أشخاص مسيطر الأسعار ܓܘ ܫܘܩܐ. ܡܢ ܥܒܕܢ استثمار ܐܢܐ ܡܙܝܕܢ ܡܘܪܝܐ ܘܒܩܠܥܢ ܒܫܡܛܢ ܫܘܚܡܠܐ ܫܘܠܛܢ ܗܘܐ ܠܫܘܩܐ. ܝܥܒܕ سيطرة ܫܘܩܐ. ܐܝܬ ܠܗ ܚܕ ܡܢܕܝ غلط، ܚܕ ܡܢܕܝ ܕܐܡܪܚ ܠܗ ܡܪܝܡܢܐ ܝܠܗ، ܚܕ ܡܢܕܝ سلبي إنه ܗܘܐ ܫܘܚܡܠܐ احتكار ܓܘ ܫܘܩܐ. ܣܒܒ ܚܕ مسيطر الأسعار. ܡܛܟܣܢܐ ܠܦܘܬ ܗܕܐ ܬܐܘܪܝܐ، ܬܐܘܪܝܐ ܟܠܣܝܟܝܬܐ ܐܘ ܡܕܪܫܬܐ ܟܠܣܝܟܝܬܐ ܠܦܘܬ ܓܘܙܦ ܫܘܡܦܝܬܪ ܡܐ ܝܐܡܪܢ؟ تعريف المنظم. ܝܠܗ ܦܪܨܘܦܐ ܠܐ ܝܕܝܥܐ ܘܢܝܫܐ ܠܐ ܝܠܗ ܩܢܝܬܐ ܒܠܚܘܕ. ܐܠܐ ܐܝܬ ܠܗ ܙܘܥܦܐ ܢܦܫܝܐ ܬܘܚܒܐ. ܐܟܐ ܡܙܝܕܚ ܠܗ ܝܠܘܦܐ. ܝܠܗ ܦܪܨܘܦܐ ܠܐ ܝܕܝܥܐ، غير معروف. ܢܝܫܐ ܡܢܗ ܠܐ ܝܠܗ ܩܢܝܬܐ ܒܠܚܘܕ. ܟܬܒܚ ܠܐ ܝܠܗ ܩܢܝܬܐ ܒܠܚܘܕ. ܠܐ ܝܠܗ ربح ܒܣ. ܐܠܐ ܐܝܬ ܠܗ ܙܘܥܦܐ ܢܦܫܝܐ ܬܘܚܒܐ ܐܝܟ ܥܒܪܬܐ ܥܠ ܡܘܪܝܐ. الدخول في المنافسة. ܐܟܐ ܒܨܪܬܐ ܒܕ ܥܒܕܚ ܠܗ ܥܒܪܬܐ. ܘܚܘܒܐ ܕܡܒܥܢܘܬܐ. ܟܐ ܦܠܚ ܠܢܨܚܬܐ، ܠܐ ܩܐ ܛܦܝܪܐ ܕܐܗܐ ܢܨܚܬܐ، ܐܠܐ ܢܨܚܬܐ ܒܝܬܐ. يعمل على النجاح. ܘܠܐ ܫܩܠ ثمن ܕܐܝܐ ܢܨܚܬܐ، ܐܠܐ ܝܠܗ النجاح نفسه. ܐܘܐ تعريف ܕܡܛܟܣܢܐ ܠܡܪܢ، ܕܡܢܝ ܝܠܗ؟ ܓܘܙܦ ܫܘܡܦܝܬܪ ܠܦܘܬ، ܕܝܠܗ ܚܕ ܡܢ ܝܕܘܥ̈ܐ ܕܡܕܪܫܬܐ ܟܠܣܝܟܝܬܐ. ܚܕ ܡܢ ܝܕܘܥ̈ܐ ܕܡܕܪܫܬܐ ܟܠܣܝܟܝܬܐ. ܥܡܠܝܬܐ ܕܡܫܘܚܢܘܬܐ ܠܓܒ ܫܘܡܦܝܬܪ. ܡܐ ܝܠܗ ܥܡܠܝܬܐ ܕܡܫܘܚܢܘܬܐ ܠܓܒ ܫܘܡܦܝܬܪ؟ ܕܪܚ ܠܗ ܦܐ ܠܐܟܐ ܡܚܬܡܪܢ ܟܠ ܒܝܬ ܦܝܫܐ ܦܐ. ܡܐ ܝܠܗ عملية التنمية عند ܫܘܡܦܝܬܪ ܐܘ ܓܘܙܦ ܫܘܡܦܝܬܪ؟ ܓܕܫܐ ܥܠ ܐܣܟܡܐ ܕܠܦ̈ܐ ܕܠܐ ܠܚܝܡܘܬܐ ܐܩܢܘܡܝܐ ܪܫܡܠܝܐ، ܫܠܡ ܠܕܘܪ̈ܝܬܐ ܐܩܢܘܡܝ̈ܐ، التيارات الرأسمالية ܕܐܡܪܚ، ܝܓܘܓܐ، ܐܘ رأس المال ܝܓܘܓ الدورات الاقتصادية. ܚܘܠܦܐ ܒܝܢ ܥܕܢܐ ܡܢ ܡܢܬܝܬܐ، ܥܩܒܠܐ ܥܕܢܐ ܡܢ ܩܘܦܣܐ ܐܩܢܘܡܝܐ. ܬܟܪܚ ܠܗ ܫܘܚܠܦܐ ܐܩܢܘܡܝܐ. ܐܝܬ ܗܘܐ، ܐܝܬ ܗܘܐ تغيرات ܐܡܪܚ ܠܗ اقتصادية. ܩܘܦܣܐ، ܙܘܪܙܐ، ܡܢܬܝܬܐ، ܐܢܐ ܟܠܗ ܫܘܚܠܦܐ ܐܩܢܘܡܝܐ ܝܠܗ، ܘܠܐ ܗܘܝ ܐܢܐ ܠܦ̈ܐ ܡܥܒܕܢܘܬܐ ܚܕܬܐ. ܦܩܕ ܠܗ ܠܦ̈ܐ ܡܢ ܡܢܬܝܬܐ ܘܐܗܐ ܒܓܪܐ ܡܥܒܕ ܠܡܪܡܬܐ ܕܥܠܠܐ ܐܘܡܬܢܝܐ ܦܪܨܘܦܝܐ. ܝܥܢܝ ܝܠܗ متغير، ܝܐܬܝ ܠܗ تيارات ܚܕܬܐ، ܝܐܬܝ ܠܗ تيارات من الازدهار ܕܐܡܪܚ ܠܗ، ܐܬܝ ܠܗ أعلى شيء، أعلى ܓܘ قمة ܫܘܚܠܦܐ ܐܩܢܘܡܝܐ. ܘܐܗܐ ܒܓܪܐ ܡܥܒܪ ܠܡܪܡܬܐ ܕܥܠܠܐ ܐܘܡܬܢܝܐ ܘܦܪܨܘܦܝܐ. بدور ܕܝܗ ܡܐ ܝܥܒܕ ܠܝ؟ ܝܡܪܡ ܠܝ دخل الفرد ودخل الشخص. ܬܐܘܪܝܐ ܕܫܘܡܦܝܬܪ ܬܟܠܐ ܠܟܢܘܫܬܐ ܡܢ ܬܚܫܘܝܬ̈ܐ. ܐܟܐ ܡܨܚ ܟܬܒܚ ܫܘܐܠܐ، ܡܐ ܝܠܗ ܬܚܫܒܝܬ̈ܐ ܕܬܐܘܪܝܐ ܕܫܘܡܦܝܬܪ؟ ܡܐ ܝܠܗ فرضيات؟ ܬܚܫܒܝܬ̈ܐ ܝܠܗ فرضيات، فرضيات نظرية ܫܘܡܦܝܬܪ. أول فرضية ܝܠܗ ܡܫܘܚܢܘܬܐ ܝܬܝܬܐ. أول، عفوا، ܝܠܗ ܐܝܬܘܬܐ ܕܡܘܪܝܐ، ܩܡ ܡܬܚ ܡܫܘܚܢܘܬܐ ܝܬܝܬܐ، ܐܝܬܘܬܐ ܕܡܘܪܝܐ ܟܡܝܠܐ، وجود منافسة تامة. عكس ܕܫܘܚܡܐ ܠܗ ܐܡܪܢ احتكار. ܐܝܬܘܬܐ ܕܡܦܠܚܬܐ ܟܡܝܠܬܐ، ܡܨܚ ܥܒܕܚ ܠܗ ܟܡܝܠܬܐ، استخدام كامل. استخدام كامل ܡܐ ܗܠ ܣܘܚܣܬܐ ܦܪܝܬܐ. ܐܢ ܐܪܒܥܐ ܕܝܠܗ ܐܪܥܐ ܘܪܫ ܡܠܐ ܘܦܘܠܚܢܐ ܘܡܛܟܣܢܐ. ܥܡܠܝܬܐ ܕܡܘܒܠܐ ܕܪܘܝܬܐ ܦܝܫܐ ܒܐܘܪܚܐ ܕܐܝܙܒܬܐ ܡܨܪܦܝܬܐ. عملية ܕܐܡܪܚ ܠܗ تمويل، تمويل التنمية ܦܝܫܐ عن طريق القروض المصرفية، عن طريق الإقراض المصرفي. ܡܫܘܚܢܘܬܐ ܝܬܝܬܐ، التنمية الذاتية. ܚܫܝܒܐ ܝܠܗ ܐܕܡ ܣܡܝܬ، ܒܕܪܚ ܠܗ فراغ، ܚܕ ܡܢ ܝܕܘܥ̈ܐ ܕܡܕܪܫܬܐ ܟܠܣܝܟܝܬܐ. ܚܕ من أهم علماء المدرسة الكلاسيكية، ܡܢ ܩܪܝܢ̈ܐ ܩܕܡܝ̈ܐ ܕܡܫܘܚܢܘܬܐ ܝܬܝܬܐ. ܝܥܢܝ ܡܢܝ ܝܠܗ ܐܝܬ ܠܗ علاقة؟ ܐܢ ܐܬܐ ܠܗ ܓܘ اختيارات التنمية الذاتية ܬܚܪܚ ܝܠܘܦܐ ܝܠܗ ܐܕܡ ܣܡܝܬ. أول ܡܢ ܕܩܪܐ ܠܗ ܠܡܫܘܚܢܘܬܐ ܝܬܝܬܐ ܝܗܘܐ ܐܕܡ ܣܡܝܬ. ܘܡܫܘܚܢܘܬܐ ܝܬܝܬܐ ܠܐ ܥܒܪܬܐ ܕܐܘܚܕܢܘܬܐ ܓܘ ܐܝܟܢܝܘܬܐ ܐܩܢܘܡܝܬܐ، ܡܫܘܚܢܘܬܐ ܝܠܗ عدم تدخل الدولة في الأحوال الاقتصادية، ܡܢ ܫܡܐ ܕܝܗ ذاتية ܝܠܗ. ܡܫܘܚܢܘܬܐ ܐܩܢܘܡܝܬܐ ܠܦܘܬ ܪܥܝܢܐ ܕܣܡܝܬ ܓܕܫܐ ܐܢ ܩܒܠ ܠܗ ܠܦܪܨܘܦܐ ܥܒܕܬܐ ܕܚܐܪܘܬܐ ܐܩܢܘܡܝܬܐ. دخول ܕܐܡܪܚ ܠܗ أو عمل الحرية الاقتصادية، ܟܕ ܦܪܨܘܦܐ ܦܠܚܝ ܒܐܣܟܡܐ ܗܘܢܢܝܐ بشكل عقلاني، ܦܠܚܝ ܒܐܘܪܚܐ ܕܥܒܕܘܝܬ̈ܐ ܐܩܢܘܡܝ̈ܐ ܠܫܪܪܬܐ ܕܪܒܩܢܝܬܐ. ܟܠ شخص ܐܝܬ ܠܗ تحقيق ܡܗܐ ܚܕ هدف مهم ܝܠܗ أكبر ربح ممكن. ܡܨܝܢܬܐ ܓܘ ܛܠܝܢܝܬܐ ܕܢܦܩܬܐ ܒܘܫ ܒܨܘܪܐ ܫܪܪ ܝܬܐܝܬ ܐܝܟ ܕܐܝܬ ܐܝܕܐ ܕܫܝܬܐ. ܐܝܡܢ ܡܨܚ ܡܚܩܩܚ ܠܗ أعلى ربح؟ بأقل كلف. ܐܝܟ ܕܗܘܐ ܠܢ أقل كلف ܡܛܚ ܠܗ أعلى ربح. حسب ܕܐܝܬܢ اليد الخفية، ܩܪܚ invisible hand. حسب رأي اليد الخفية، invisible hand. ܙܥܦܐ ܥܓܠܬܐ ܕܐܩܢܘܡܝܐ ܠܒܬܠܬܐ ܕܗܘܝܐ ܒܐܗܐ ܐܣܟܡܐ، ܘܗܢܝܢܐ ܕܦܪܨܘܦܐ ܗܢܐ ܫܪܪܐ ܒܝܕ ܥܕܢܐ ܥܡ ܗܢܝܢܐ ܓܘܢܝܐ. أهم شي ܕܥܒܕܚ توحيد بين المصلحة الشخصية والمصلحة العامة. ܘܦܠܚܘ ܐܘܚܕܢܘܬܐ ܠܫܪܪܬܐ، لتحقيقها. ܪܢܝܐ ܕܐܝܕܐ ܕܫܝܬܐ. الفكر، رأي اليد الخفية، invisible hand. ܡܐ ܝܐܡܪ ܐܘ ܪܥܝܢܐ؟ ܗܕܐ ܦܝܫ ܠܗ ܡܘܝܕܥܬܐ ܡܢ ܓܒ ܓܘܪ̈ܢܐ ܕسياسة ܡܪܢܝܢܐ ܕܝܠܐܝܬ ܒܬܪ ܦܠܓܐ ܬܪܝܢܐ ܡܢ ܕܪܐ ܕ18. ܐܝܡܢ ܡܫܘܪܐ ܠܗ ܐܝܐ نظرية، ܐܝ فكرة؟ بعد النصف الثاني من قرن 18. ܐܝܟܐ؟ ܓܘ ܝܘܪܘܦ، في أوروبا. ܫܘܪܪܐ ܢܨܚܢܐ ܡܘܓܝܫܐ ܓܘ ܡܢܬܝܬܐ ܕܛܟܣܐ ܪܫ ܡܠܝܐ، ܥܒܕ ܠܗ ܚܕ تأثير ملموس، ܚܕ نجاح ملموس، ܐܝܟܐ؟ ܓܘ ܛܟܣܐ ܪܫ ܡܠܝܐ، في الأنظمة الرأسمالية. ܘܐܡܢ ܠܗ ܗܠ ܥܕܝܐ ܐܩܢܘܡܝܐ، ܗܠ الأزمة الاقتصادية ܕܐܡܪܚ ܠܡܬܚܐ ܒܝܢ، ܒܐܝܐ فترة ܦܝܫ ܗܘܐ ܠܗ ܚܕ أزمة اقتصادية ܚܝܠܢܬܐ ܓܘ عالم. 1929 ܗܠ 1932. ܘܓܠܝܬܐ ܕܪܢܝܐ ܐܩܢܘܡܝܐ ܕܪܝܐ ܕܟܝܢܙ، فكر الاقتصادي المعاصر كينز. تعريف ܕܝܗ ܡܗܐ ܝܠܗ ܐܘܐ، ܓܠܝܬܐ ܕܪܢܝܐ ܐܩܢܘܡܝܐ ܡܐܫܪܚ ܠܗ. ܩܪܐ ܠܗ ܠܥܒܪܬܐ ܕܐܘܚܕܢܘܬܐ ܠܓܒ ܡܚܫܚܝܬ̈ܐ ܦܪܨܘܦܝ̈ܐ ܠܐܡܝܢܘܬܐ ܕܪܘܝܬܐ ܐܩܢܘܡܝܐ. تدخل الدولة ܕܐܡܪܚ حسب الإصلاحات الشخصية ܕܐܡܪܚ مع الإصلاحات ܩܝܛ ܕܥܒܕܚ ܐܡܝܢܘܬܐ، استمرار النمو الاقتصادي. ܘܡܫܘܚܢܘܬܐ ܐܩܢܘܡܝܬܐ ܐܚܝ ܡܨܕܚ ܠܗ ܥܠܠ. ܡܫܘܚܢܘܬܐ ܝܬܝܬܐ ܓܘ ܐܩܢܘܡܝܐ ܒܣܬܪܝܐ ܥܣܩܐ ܐܢ ܠܐ ܗܘܝܐ ܠܐ ܗܘܝܢܬܐ. ܝܥܢܝ صعبة ܝܠܗ ܠܐ ܗܘܝܐ مستحيلة. ܡܗܐ؟ التنمية الذاتية في الاقتصادات المتخلفة ܪܒܐ صعبة ܝܠܗ ܐܢ ܠܐ ܗܘܝܐ ܠܐ ܗܘܝܢܬܐ. ܝܥܢܝ ܠܐ ܗܘܝܐ مستحيلة. ܩܝ، ܐܗܐ ܒܥܠܬܐ ܕܬܘܪܩܠܐ ܐܩܢܘܡܝܐ ܘܟܢܘܫܝܝܐ ܘܣܝܣܝܐ. العراقيل ܕܐܡܪܚ ܠܗ الاقتصادية والاجتماعية والسياسية. ܐܢܐ عراقيل ܕܐܡܝܪܢ، ܐܝܬܠܗ ܡܫܘܚܢܘܬܐ ܝܬܝܬܐ ܠܚܡܬܐ ܠܐܩܢܘܡܝܐ ܡܛܘܪܐ ܒܣܒܒ ܐܣܝܪܐ ܒܛܟܣܐ ܐܩܢܘܡܝܐ ܘܟܢܘܫܝܝܐ ܕܐܝܬܠܗ علاقة بالأنظمة الاقتصادية والاجتماعية والسياسية. ܘܡܒܣܡܝ ܒܝܗܝ ܥܡ̈ܐ ܘܗܕܟ ܒܢܝܬܐ ܓܘܓܪܦܝܐ ܡܢ ܥܠܡܐ. ܝܥܒܕܝ تحسين ܚܕ مناطق، المنطقة الجغرافية في العالم. ܡܚܛܐ ܐܩܢܘܡܝܐ ܐܘ ܣܘܪܛܐ ܐܩܢܘܡܝܐ ܝܠܘܦ̈ܐ. ܡܚܛܐ ܐܩܢܘܡܝܐ ܐܘ ܣܘܪܛܐ ܐܩܢܘܡܝܐ ܩܪܚ ܠܗ ܕܝܠܗ التخطيط الاقتصادي. ܐܘ ܣܘܪܛܐ ܐܩܢܘܡܝܐ، ܐܘ الخطة الاقتصادية، التخطيط الاقتصادي. ܟܬܘܒܐ ܠܐܟܐ ܣܘܪܛܐ ܐܩܢܘܡܝܐ. ܣܘܟܠܐ ܕܡܚܛܐ ܐܩܢܘܡܝܐ. ܩܕܡ ܡܐ ܕܐܬܚ ܠܣܘܟܠܐ ܕܝܗ ܐܝܬܠܢ ܥܠܠ. ܣܘܓܐܝܬ ܐܝܬ ܡܒܝܢܬܐ ܐܘ ܪܥܝܢܐ ܓܘ ܚܕ ܡܝܕܥܬܐ ܕܩܝܩܬܐ ܠܡܚܛܐ. بصورة عامة ܐܝܬܢ اختلاف ܓܘ آراء ܠܚܕ تعريف دقيق للتخطيط. جواب: ܣܒܒ ܐܩܢܘܡܝܐ ܕܡܫܘܚܢܘܬܐ ܕܡܚܛܐ ܣܢܕܝ ܠܟܘܝܠܐ ܦܪܝܫܐ ܠܦܫܩܬܐ ܕܡܚܛܐ. ܕܐܡܪܚ اقتصادي التنمية والتخطيط، ܝܣܢܕܝ ܠܚܕ عدد مختلف من تفسير التخطيط. ܣܒܒ ܠܐܝܟܢܝܘܬܐ ܐܣܝܪ̈ܐ ܒܢܝܫܐ ܡܢ ܡܦܠܚܬܐ ܕܫܒܝܠܐ ܕܡܚܛܐ ܘܛܟܣܐ ܐܩܢܘܡܝܐ ܦܪܝܣܐ ܓܘ ܐܘܚܕܢܘܬܐ. ܐܝܬܠܗ علاقة ܡܗܐ بأحوال أو أوضاع، مرتبطة ܝܠܗ ܒܡܗܐ الهدف ܡܢ ܡܦܠܚܬܐ ܕܫܒܝܠܐ ܕܡܚܛܐ. هدف ܡܗܐ ܝܠܗ ܡܢ ܡܦܠܚܚ ܠܗ ܐܢܐ وسائل التخطيط، ܘܛܟܣܐ ܐܩܢܘܡܝܐ ܦܪܝܣܐ، الأنظمة الاقتصادية السائدة ܓܘ ܐܘܚܕܢܘܬܐ. ܘܡܢܝܗܝ ܡܐ ܝܕܥܝ، ܡܢ ܗܕܟ ܡܢ ܕܐܝܐ ܟܠܗ ܝܡܨܚ ܚܙܚ ܡܚܛܐ ܐܩܢܘܡܝܐ ܝܠܗ التخطيط الاقتصادي. ܡܐ ܝܠܗ التخطيط الاقتصادي؟ ܝܠܗ ܫܒܝܠܐ ܝܘܠܦܢܝܐ، ܝܠܗ وسائل علمية، ܒܐܘܪܚܝܗܝ ܥܒܪ ܫܘܠܛܢܐ ܓܘ ܚܘܦܛܐ ܐܩܢܘܡܝܐ. ܝܥܒܪ السلطة ܓܘ ܚܕ نشاط اقتصادي، ܓܘ ܚܘܦܛܐ ܐܩܢܘܡܝܐ، ܒܢܝܫܐ ܕܡܘܠܝܐ ܕܡܥܠܢ̈ܐ ܒܪܢܫܝ̈ܐ ܘܗܘܠܢܝ̈ܐ ܘܡܠܝ̈ܐ. تمويل ܕܐܡܪܚ ܠܗ الموارد، ܕܐܟ ܠܗ فراغ ܐܟܐ، البشرية والمالية، والمادية والمالية، ܒܪܢܫܝ̈ܐ ܘܗܘܠܝ̈ܐ ܘܡܠܝ̈ܐ، ܕܐܟ ܠܗ ܣܦܩܐ ܐܟܐ. ܡܛܠ ܬܥܒܕܐ ܕܟܘܝܠܐ ܡܬܚܒܐ ܡܢ ܫܘܪܬܚܐ، تأثير ܚܕ عدد محدود من المستثمرين، ܬܦܪܝܬܢܝ̈ܐ المنتجين، ܘܨܘܒܬܝܗܝ ܨܘܒܐ ܕܥܪܒܐ ܒܓܕܫܬܐ ܣܘܪܗܒܐ ܕܪܘܝܬܐ ܡܘܟܢܝܐ أو ممكنة ܠܥܠܠܐ ܐܘܡܬܢܝܐ. ܕܥܒܕܚ ܚܕ تعجيل أو إسراع ܓܘ عملية التنمية للدخل القومي ܕܩܪܚ ܠܗ، أو نمو للدخل القومي. ܐܝܬܠܢ ܫܪܛܐ ܕܡܚܛܐ ܐܩܢܘܡܝܐ. ܡܐ ܝܠܗ ܫܪܛܐ ܕܡܚܛܐ ܐܩܢܘܡܝܐ؟ ܝܥܢܝ ܕܠܐ ܕܐܢܐ ܠܐ ܡܨܐ ܗܘܐ ܠܢ ܡܚܛܐ ܐܩܢܘܡܝܐ أو تخطيط اقتصادي. أول شي ܐܝܬܠܢ ܚܘܫܢܬܐ، ܫܡܝܠܝܘܬܐ ܒܕܪܚ، الشمولية. ܚܘܫܢܬܐ أو ܫܡܝܠܝܘܬܐ ܕܝܠܗ الشمولية. ܡܚܛܐ ܐܩܢܘܡܝܐ ܘܠܐ ܕܗܘܐ ܚܘܫܢܐ ܘܥܕܪܢܬܐ ܟܐ ܦܝܫܝ ܫܩܝܠܐ ܒܚܘܫܒܢܐ ܚܘܦܛܐ ܐܩܢܘܡܝܐ ܓܘ ܡܪܗܛܐ ܐܚܪܢܐ. ܐܝܬܠܗ علاقة بالأنظمة الاقتصادية وقطاعات أخرى. ܒܚܫܒܬܐ ܕܟܠ ܚܘܦܛܐ ܡܢ ܐܢܝ ܚܘܦܛ̈ܐ ܗܘܐ ܠܗ ܡܥܒܕܢܘܬܐ ܬܪܝܨܬܐ ܥܠ ܚܘܦܛ̈ܐ ܐܚܪ̈ܢܐ. ܝܥܢܝ ܟܠ ܚܘܦܛܐ، ܟܠ ܡܪܗܛܐ ܗܘܐ ܠܗ تأثير ܠܚܘܦܛ̈ܐ ܐܚܪ̈ܢܐ. ܡܢ ܗܕܟ ܝܠܗ ܫܡܝܠܐ ܝܠܗ، ܚܘܫܢܐ ܝܠܗ ܟܠܗ. ܟܕ ܡܚܛܐ ܐܩܢܘܡܝܐ ܠܐ ܥܪܘ ܐܠܗ ܢܨܚܬܐ، ܠܐ ܕܡܢܚ ܠܗ نجاح، ܐܠܐ ܐܢ ܬܒܥ ܠܗ ܫܒܝܠܐ ܕܚܘܫܢܘܬܐ، ܐܠܐ ܐܢ ܗܘܐ ضامن ܟܠ ܡܢܕܝ ܓܘ ܚܫܒܘܢܐ، ܣܒܒ ܡܛܦܣܢ ܐܘܪܚܐ ܛܒܬܐ ܒܨܘܒܬܐ ܕܐܩܢܘܡܝܐ ܟܠܢܝܐ ܒܣܘܟܠܐ ܪܘܝܚܐ، بشكل عام ܫܩܠ، بشكل مطول، ܟܠܗ ܡܪܗܛܐ ܕܐܩܢܘܡܝܐ. ܩܝܡܝܘܬܐ، realism، الواقعية، المنطقية، ܘܚܕ ܡܢܕܝ ܕܗܘܐ واقع ܕܐܡܪܚ ܠܗ، واقعي ܝܥܢܝ منطقي. ܡܚܛܐ ܐܩܢܘܡܝܐ ܘܠܐ ܕܪܚܫܐ ܕܩܐܡ ܐܩܢܘܡܝܐ ܦܪܝܣܐ. لازم ܓܘܓ ܡܗܐ للواقع الاقتصادي السائد ܓܘ ܐܘܚܕܢܘܬܐ. ܠܐ ܐܙܠܚ ܠخيال وأوهام. ܡܐ ܝܠܗ واقع ܕܝܗ ܗܕܟ ܒܐܙܠ. ܟܕ ܗܘܐ ܢܝܫܐ ܣܒܝܪܐ ܡܢ ܡܚܛܐ ܠܚܡ ܥܠ ܫܪܪܬܐ ܕܩܐܡ. تحقيق الحال، وضع الحال ܕܐܡܪܚ ܠܗ. ܥܡ ܫܩܠܬܐ ܒܚܘܫܒܢܐ ܡܨܝܬܐ ܕܐܝܬ ܘܬܘܪܩܠܐ ܕܟܠܐ ܒܐܘܪܚܐ ܕܬܥܒܕܬܐ ܕܡܚܛܐ. ܦܠܚܚ على الواقع ܕܝܗ ܡܗܐ ܝܠܗ، ܠܐ ܓܘܓܢ أحلام وأوهام وعالم الخيال. ܠܐ، واقع ܕܝܗ ܡܗܐ ܝܠܗ. ܥܡ ܫܩܠܬܐ ܒܚܘܫܒܢܐ، أخذ بنظر الاعتبار، مسيطرة ܕܐܝܬ، ܡܨܝܬܐ ܕܐܝܬ ܠܝ، ܡܐ مقدرة ܐܝܬ ܠܝ، ܘܡܐ ܝܠܗ عراقيل، ܡܐ ܝܠܗ مصاعب ܕܟܠܝ ܒܐܘܪܚܐ ܕܬܥܒܕܬܐ ܕܡܚܛܐ، ܡܐ ܝܠܗ عراقيل ܕܟܠܝ ܒܐܘܪܚܐ ܕܝܝ ܓܘ ܬܥܒܕܬܐ ܕܡܚܛܐ. ܫܪܛܐ ܬܠܝܬܝܐ ܝܠܗ ܣܕܝܪܘܬܐ، التناسق. التناسق أو الترتيب. ܡܚܛܐ ܐܩܢܘܡܝܐ ܛܠܒܐ ܕܘܓܡܐ ܕܣܕܝܪܘܬܐ ܥܠ ܫܘܝܐ ܕܢܝܫܐ ܕܡܚܛܐ ܘܫܒܝܠܐ ܡܣܝܡܢ̈ܐ ܠܫܪܪܬܐ. الوسائل ܕܡܨܚ ܡܚܩܩܚ ܠܗ، ܘܠܐ ܕܠܐ ܗܘܐ ܬܡܐ ܣܩܒܠܘܝܬܐ، ܒܟܬܒܚ ܐܟܐ ܘܠܐ ܕܠܐ، ܐܟܐ ܕܠܐ ܐܝܬܢ. ܫܪܛ ܕܝܗ ܡܢܕܝ ܝܠܗ ܕܠܐ ܗܘܐ ܬܡܐ ܣܩܒܠܘܝܬܐ، تعارض ܕܐܡܪܚ ܠܗ، ܒܝܢ ܡܢܝ؟ ܒܝܢ ܢܝܫܐ ܒܓܢܝܗܝ ܘܒܝܢ ܫܒܝܠܐ ܒܓܢܝܗܝ، ܕܪܚ ܠܗ فراغات. أهداف ووسائل، ܠܐ ܒܪܐ ܕܗܘܐ تعارض. ܐܚܢܢ ܡܛܚ ܠܣܕܝܪܘܬܐ لازم ܠܐ ܗܘܐ تعارض ܒܝܢ ܢܝܫܐ ܘܫܒܝܠܐ. ܘܗܕܐ ܐܝܟܢܝܘܬܐ ܠܦܘܬ ܢܝܫܐ ܘܫܒܝܠܐ ܒܣܬܪܝܐ ܠܬܡܡܬܐ. ܠܗܕܟ ܚܫܝܒܐ ܝܠܗ ܣܕܝܪܘܬܐ ܥܡܘܕܐ ܦܩܪܝܐ ܠܡܚܛܐ. ܝܠܗ العمود الفقري، ܒܕܪܚ ܠܗ فراغ. تنسيق ܝܠܗ العمود الفقري للتخطيط. ܘܐܝܬ ܠܗ ܓܪܐ ܓܘ ܦܫܝܛܘܬܐ ܕܬܥܒܕܬܐ، سهولة التنفيذ ܕܐܡܪܚ، ܕܠܐ ܓܠܝܬܐ ܕܚܘܢܩܐ ܘܬܘܪܩܠܐ ܩܕܡܐ. بدون ܕܡܐ ܕܗܘܐ ܠܢ اختناقات وعراقيل ܩܕܡ ܕܝܗ. ܫܪܛܐ ܪܒܝܥܝܐ ܝܠܗ ܩܢܛܪܢܘܬܐ ܕܣܘܪܛܐ ܘܠܐ ܩܢܛܪܢܘܬܐ ܕܬܥܒܕܬܐ، ܐܘ ܩܢܛܪܢܘܬܐ ܕܡܚܛܐ، ܝܠܗ ܒܕܐܟܐ ܒܕܪܚ ܡܚܛܐ ܗܡ ܝܢܐ تخطيط ܐܘ ܣܘܪܛܐ. وعدم مركزية التنفيذ، مركزية ܓܘ تخطيط وعدم مركزية ܓܘ تنفيذ، ܡܬܦܚ ܠܢ ܬܪܝ ܬܢܝܬ̈ܐ. ܩܢܛܪܘܢܝܘܬܐ ܕܡܚܛܐ، مركزية ܕܬܚܬܐ ܕܐܡܪܚ ܣܘܟܠܐ ܐܝܬ ܬܘܩܢܐ ܩܢܛܪܘܢܝܐ ܩܐܡ ܒܫܩܠܬܐ ܕܦܣܩܢ̈ܐ ܐܣܝ̈ܐ. ܐܝܬ ܚܕ جهاز مركزي، ܗܘ ܝܠܗ مهمة ܕܝܗ ܫܩܠ قرارات الرئيسية ܠܡܬܒܬܐ ܕܡܚܛܐ ܕܡܬܒܚ ܠܗ ܬܚܬܐ. ܘܐܢܐ ܦܣܩܢ̈ܐ ܐܣܝܪ̈ܐ ܝܠܗ ܒܐܘܪܚܐ ܕܡܦܠܚܬܐ ܕܡܥܠܢ̈ܐ ܡܛܝܘܝܐ. طرق ܕܐܡܪܚ ܠܗ استخدام الدخل المتاح. ܡܛܝܘܝܐ ܠܘܠܚܡܬܐ ܘܡܥܒܕܢܘܬܐ ܓܘ ܫܘܚܠܦ̈ܐ ܐܩܢܘܡܝ̈ܐ، تأثيرات ܕܝܗ ܓܘ تغيرات الاقتصادية. ܦܪܝܫܐ ܒܣܕܝܪܘܬܐ ܒܝܢ ܣܘܪ̈ܛܐ ܡܫܚܠܦ̈ܐ ܠܚܕܝܘܬ̈ܐ ܬܦܪܝܬܢܝ̈ܐ. تخطيط أو الخطط المختلفة للوحدات الإنتاجية ܕܐܡܪܚ. ܫܘܠܛܢܐ ܩܢܛܪܘܢܝܐ ܫܒܩ ܓܓܠܐ ܠܚܕܝܘܬ̈ܐ ܬܦܪܝܬܢܝ̈ܐ ܓܘ ܚܐܪܘܬܐ ܕܫܘܬܦܬܐ، ܓܘ ܚܫܠܬܐ ܘܡܚܛܐ ܘܬܥܒܕܬܐ. الحكومة المركزية ܕܐܡܪܚ ܠܗ، أو السلطة المركزية، ܫܒܩܐ ܡܗܐ ܚܕ مجال ܠܚܕܝܘܬ̈ܐ ܬܦܪܝܬܢܝ̈ܐ، الوحدات الإنتاجية، ܓܘ ܚܐܪܘܬܐ ܕܫܘܬܦܬܐ، في حرية المشاركة، ܓܘ ܚܫܠܬܐ ܕܡܚܛܐ ܘܬܥܒܕܬܐ، صياغة الخطة وتنفيذ ܕܝܗ. ܐܝܬܠܢ ܠܐܟܐ ܦܣܩܢܐ، ܐܟܐ ܥܠܠ، ܦܣܩܢܐ ܐܣܬܪܬܝܓܝܐ ܕܥܪ ܠܫܘܠܛܢܐ ܕܬܘܩܢܐ ܩܢܛܪܘܢܝܐ. القرار الاستراتيجي ܐܝܟܐ ܝܠܗ مركزية ܕܝܗ؟ لسلطة الجهاز المركزي، ܕܐܟ ܠܗ فراغ. ܣܒܒ ܐܝܬܠܗ ܟܕܝܪ̈ܐ ܐܡܢܝ̈ܐ. ܩܝܠܗ ܠܗܘ سلطة، ܐܝܬܠܗ ܚܕܟܡܐ كوادر، أشخاص فنيين. ܘܐܢܝ ܒܓܪܝ ܥܠ ܝܕܥܬܐ، ܐܝܬܠܗ معرفة ܓܡܝܪܬܐ أو ܟܡܝܠܬܐ، معرفة كاملة ܚܕܪ ܐܝܟܢܝܘܬܐ ܕܐܩܢܘܡܝܐ ܐܘܡܬܢܝܐ، أحوال السوق القومي ܕܐܡܪܚ ܠܗ ܘܣܢܝܩܘܝܬ̈ܐ ܕܡܚܛܐ، حاجات الخطة. ܫܪܛܐ ܚܡܝܫܝܐ ܝܠܗ ܪܟܝܟܘܬܐ ܕܡܚܛܐ، مرونة الخطة. ܪܟܝܟܘܬܐ ܕܡܚܛܐ. ܡܚܛܐ ܐܩܢܘܡܝܐ ܘܠܐ ܫܡܗ ܒܪܟܝܟܘܬܐ، لازم ܗܘܐ مرن. ܕܡܨܝܐ ܡܢ ܫܪܪܬܐ ܕܢܝܫܐ ܪܫܝܡܐ ܐܠܗ، ܕܝܡܨܚ ܥܒܕܚ تحقيق الأهداف مرسومة ܐܠܗ. ܪܟܝܟܘܬܐ ܝܗܘܐ ܓܓܠܐ ܠܚܝܘܪ̈ܐ ܥܠ ܡܚܛܐ، ܝܠܗ مجال للناظرين على الخطة. ܕܦܢܝ ܠܫܘܚܠܦ̈ܐ ܥܪܝܨ̈ܐ ܕܓܕܫܝ ܒܥܕܢܐ ܕܬܥܒܕܬܐ ܕܡܚܛܐ. ܕܐܝܬ ܠܗ تأثير بالتغيرات ܕܦܝܫܝ بأثناء تنفيذ الخطة. ܟܕ ܥܕܒܢܐ ܕܒܪܝܬܐ ܕܓܘܢܚ̈ܐ ܟܝܢܝ̈ܐ ܘܩܪܒܐ ܚܦܝܛܐ ܒܠܟܐ ܕܡܒܨܪܝ ܡܥܠܢ̈ܐ ܐܢܢܩܝ̈ܐ ܠܡܚܛܐ. أثناء الكوارث الطبيعية ܕܐܡܪܚ والحروب المختلفة، ܐܢܐ ܡܐ ܥܒܕܝ؟ ܡܒܨܪܝ ܠܗ، ܡܩܠܠܝ ܠܗ ܡܥܠܢ̈ܐ ܐܢܢܩܝ̈ܐ ܠܡܚܛܐ. على هذا ܘܠܐ ܡܚܛܐ ܫܢܬܝܐ، تخطيط سنوي. ܡܨܥܝܘܬܐ ܦܝܫܐ ܥܒܝܕܐ ܡܐ ܕܝܠܗ ܣܢܝܩܐ ܡܢ ܬܘܪܨܐ ܠܡܥܠܢ̈ܐ ܩܕ ܠܚܡܝ ܡܚܛܐ ܥܡ ܐܢܐ ܐܝܟܢܝܘܬܐ. ܩܝ خلال سنة، ܐܢܐ ܒܙܡܢܢ خلال سنة، ܡܢ ܙܝܕܐ ܠܐ ܝܕܥܢ ܡܐ حروب ܦܝܫܝ، ܡܐ أحوال ܟܝܢܝ̈ܐ طبيعية ܦܝܫܝ، ܡܐ ظروف طبيعية. ܬܕܡܢܢ ܐܢܐ ܡܐ ܝܠܗ واردات ܣܢܩܢ ܐܠܗ ܩܕ ܥܒܕܢ تعبيد أو ܥܒܕܢ ܬܥܒܕܬܐ ܕܡܚܛܐ ܥܡ ܐܝܟܢܝܘܬܐ ܕܡܚܛܐ. ܫܪܛܐ ܫܬܝܬܝܐ ܝܠܗ ܡܬܚܝܒܢܘܬܐ، الالتزام. ܚܫܝܒܐ ܝܠܗ ܡܬܚܝܒܢܘܬܐ ܡܢ ܕܝܠܝܬ̈ܐ ܐܣܝ̈ܐ ܠܡܚܛܐ، ܘܠܥܪܒܘܬܐ ܕܢܨܚܬܐ ܕܡܚܛܐ لضمان نجاح الخطة، ܘܠܐ ܠܟܠܝܗܝ ܦܪ̈ܨܘܦܐ ܕܟܢܘܫܝܐ ܕܠܐ ܦܘܪܫܘܢܝܐ، كل أفراد المجتمع ܕܐܡܪܚ، ܕܡܬܚܝܒܢܘܬܐ ܒܕܘܓܡܐ ܕܡܚܛܐ ܘܥܕܪܢܬܐ ܘܫܘܬܦܬܐ ܓܘ ܥܡܠܝܬܐ ܕܬܦܪܝܬܐ. So ܟܠܫ مهم ܝܠܗ كل أفراد المجتمع لازم ܗܘܐ ܠܗ التزام بمبادئ الخطة ܕܥܒܕܐ ܠܗ دولة، ܘܥܕܪܢܬܐ ܘܫܘܬܦܬܐ، مساعدة ومشاركة، ܓܘ ܡܗܐ؟ ܓܘ ܥܡܠܝܬܐ ܕܬܦܪܝܬܐ، في عملية الإنتاج. ܣܒܒ ܢܝܫܐ ܝܠܗ ܫܪܪܬܐ ܕܢܝܫܐ ܗܢܝܢܐ ܓܘܢܝܐ. ܐܚܢܢ ܩܐ ܐܝܟ ܡܬܒ ܠܗ ܡܚܛܐ؟ ܐܝܬܠܢ هدف المصلحة العامة ܕܐܡܪܚ ܠܗ. فلازم ܟܠܗ ܦܪ̈ܨܘܦܐ ܕܟܢܘܫܝܐ ܗܘܐ ܠܗ ܫܘܬܦܬܐ ܓܘ ܕܝܗ ܐܘ مشتركي ܓܘ ܕܝܗ. ܐܡܝܢܝܘܬܐ، الاستمرارية، continuity. ܡܚܛܐ ܐܝܬܠܗ ܐܩܢܘܡܝܐ ܐܝܡܢ ܕܥܒܪܐ ܓܘ ܬܥܒܕܬܐ ܣܢܩܐ ܠܬܒܥܬܐ ܕܟܫܝܪܘܬܐ ܠܚܕܬܐ، التجديد، ܡܢ ܦܪܝܬܐ ܕܫܪܛܐ ܠܚܝܡܐ ܠܬܪܣܝܬܐ، تغذية ܕܝܗ دائما ܕܗܘܐ ܠܗ ܐܡܝܢܘܬܐ. ܘܐܡܝܢܘܬܐ ܗܠ ܡܛܝܐ ܢܝܫܐ ܦܣܝܩܐ ܥܠܗ ܕܡܛܚ الهدف المقرر ܐܠܗ ܕܝܗ. ܣܒܒ ܡܚܛܐ ܝܠܗ ܐܣܝܪܐ ܚܝܠܢܬܐ ܒܥܡܘܠܐ ܕܙܒܢܐ، ܟܠܫ مهم ܝܠܗ داخل فراغ، ܐܝܬܠܗ ܐܣܪܬܐ ܚܝܠܢܬܐ بعامل الزمن. ܟܕ ܡܚܛܐ ܠܡܬܚܐ ܝܪܝܟܐ ܣܢܩ ܣܘܪܛܐ ܟܡܠܢܐ ܥܝܕܐܝܬ ܗܘܐ ܟܪܝܐ ܘܡܨܥܝܐ. ܐܢ ܗܘܐ طويل الأمد، أكثر من ܫܢܬܐ مشكلة ܝܠܗ، ܣܢܩ تخطيط كامل. ܘܥܝܕܐܝܬ ܗܘܐ ܡܗܐ ܟܪܝܐ ܘܡܨܥܝܐ، ܝܗܘܐ قصير ووسطي. ܠܐ ܫܩܠܚ ܠܗ دائما تخطيط طويل الأمد، ܣܒܒ ܐܝܬ ܒܗ مشاكل ܪܒܐ. ܩܝ ܕܥܒܕܚ ضمان ܥܪܒܘܬܐ ܕܪܟܝܟܘܬܐ ܕܡܚܛܐ، ܕܗܘܐ مستمر، ܕܗܘܐ مرن، مرونة الخطة. ܒܐܘܪܚܐ ܕܬܒܥܬܐ ܕܪܚܫܐ ܕܡܚܛܐ ܘܣܢܕܬܐ ܒܡܥܠܢ̈ܐ ܐܢ ܐܝܬ. ܘܣܢܕܚ ܠܗ ܒموارد ܕܐܝܬܢ ܬܕܡܢܚ ܠܗ ܕܥܒܕܚ ܥܪܒܘܬܐ ܕܐܡܝܢܘܬܐ ܕܝܗ. ܫܪܛܐ ܬܡܝܢܝܐ ܝܠܗ ܥܩܒܬܐ، المتابعة ܐܘ ܢܩܝܦܘܬܐ. ܕܪܚ ܠܗ المتابعة، ܥܩܒܬܐ ܐܘ ܢܩܝܦܘܬܐ. ܫܘܠܛܢܘܬܐ ܚܝܘܪܐ ܥܠ ܡܚܛܐ ܐܩܢܘܡܝܐ ܘܠܐ ܥܠܗ ܕܫܪܝܐ ܠܚܕܬܐ ܠܡܚܛܐ. ܠܚܕܬܐ ܠܡܚܛܐ، تجديد الخطة. ܪܚܫܐ ܠܦܘܬ ܐܣ̈ܐ ܪܫܝܡ̈ܐ، حسب أسس مرسومة، ܘܗܕܟ ܒܟܠܝܬܐ ܡܢ ܩܘܪܒܐ، عن قرب ܕܐܡܪܚ ܠܗ. ܚܕܪ ܡܬܚܐ ܕܫܪܪܬܐ، فترة التنفيذ، ܕܢܝܫ̈ܐ ܣܒܝܪ̈ܐ ܘܡܫܘܪܪ̈ܐ، فترة تنفيذ الأهداف ܕܐܡܪܚ المرجوة والمحققة، ܘܥܩܒܬܐ ܐܡܝܢܐ ܒܐܡܝܢܘܬܐ ܕܡܬܚܐ ܙܒܢܢܝܐ ܠܡܚܛܛܐ ܐܩܠܝܡܝܐ، استمرار الفترة الزمنية ܕܐܡܪܚ ܠܗ للخطة الاقتصادية.